ବାଗୋ ଜାଡ଼, ଏତେ ଜାଡ଼ ଲାଗୁଛେ। ଟିକେ ଫୋନ୍ କରସେଁ ଟିକେ। ମାଚିସ୍ ମୁଚାସ୍ ଧରିକିରି ଆମେ। ହଁ, ହ୍ୟାଲୋ। ଏ ମାଚିସ୍ ମୁଚାସ୍ ଧରିକିରି ଆସ ବେ, ବହୁତ ଜାଡ଼ ଲାଗୁଛେ ୟାର୍। ଟୁଙ୍ଗରି ନେ ଅଛେଁ, ହେଁ, ଟୁଙ୍ଗରି ନେ। ଆଏବ। ମାଚିସ୍ ମୁଚାସ୍ ଧରିକିରି ଆସ୍ବ। ନିଆଁ ନୁ ଟିକେ ଜଲାମା। ହଉ, ହଉ, ଜଲଦି ଆସ, ହେଁ। ହଁ, ଠିକ୍ ଅଛେ। ଯଉଁ ଝଟା ଝୁଟୁ ଟିକେ ଖୋଜ୍ମା। ହେଁ। ଆଡ଼େ କେନ୍ କେନ୍ ଆଡ଼େ ପଡୁଛେ ଯେ। ଟାଙ୍ଗଟା ନେସିରେ ଗିଜ୍ ମଡ଼ାବାର୍ ଲାଗି ସୁବିଧା ହେବା। ଗେହେରୁ ଜନ୍ ଅଛେ। ସାଲା ଏନ୍ତା ଜାଡ଼ ଲାଗୁଛେ ଯେ ସହି ନି ହେବାର୍। ଆବେ ହେତେ ବି ଜାଡ଼ ନି ଲାଗବାର୍ ବୋ। ତୁଇ କାଣା ଜାନିଛୁ ବେ ବେଡ଼ା ନା ତ? ତୁଇ ତ ଦିନ 8 ବଜାକର୍ ଗିଜ୍ ଧରି ଧରି ଶୁଉଛୁ। ହେଲେ ଏତେ ଜାଡ଼ ନି ଲାଗବାର୍ ବୋ। ସାଲା ତୁଇ କାଣା ଜାନିଛୁ ବେ? ସକାଲୁ ଉଠିକରି ହଗି ଯିତୁ ହେଲେ କାନୁ ଜାନତୁ। ସାଲା ହଗି କରି ଛୁଚି ହେବି କି ଲେଛି ହେବି ଯେ ଚିନ୍ତା ଲାଗୁଛେ। ଓହୋ, ହେଥିର୍ ଲାଗି ଶଳା ତୁଇ ଦିନେ ଦିନେ ଗନ୍ଧୁଥିସୁ ନେ ବୋ। ଲେଛରୁ ଗେଇ, ଭାగ్। ଚଲ୍ ଭାଗ୍, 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 ଭାଗ୍। ରହ ବୋ, ମୁଇଁ ବି ଝଟା ଆନିଛେଁ, ମକେ ହେଲେ ତାପି ହେଇକି ଦିଅ। ମାଦରଖୋଡ଼ ଭାଗ୍, ନି ହେଲେ ଇ ଝଟା ଆଠି ଝାଡ଼ବି, ବୁଝଲୁ? ଲେଛରୁ ଗେହି। ଉଫ୍। ଆଉ କେନ୍ତା ବୋ, ଭଲ୍ ଭଲ୍ ତ? ହଁ, ଭଲ୍ ଭଲ୍। ଯେ ତୁଇ କାହିଁ ଆଇଛୁ ବେ? ନିଆଁ ତାପି ଟିକେ ଆଇଥିଲି ଯେ। ଭାଗ୍ ବେ, ଆମେ ଝଟା ଆନମୁ, ତୁଇ ତାପି ହେବୁ। ରହ ନ ବୋ, ଟିକେ ତାପି ହେସି। ଟୋଟୋର ତାପି ହେବୁ। ଭାଗ୍ ଏନେ, ତୋର୍ ଗିଜ୍ କେ ଆନିକରି ମଡ଼େଇ ଦେଲୁ ଯେ। ରହ ନ ବୋ, ତାପିକି ଟିକେ ଦିଅ। କାଣା ରହ ବେ? ଭାଗବୁ କି ତୋର୍ ଇନେ ନି ହେଲେ ନିଆଁ ଥି ତୋର୍ ଗିଜେ ହୁଙ୍ଗି ଗେହେ ଦେମୁ। ଭାଗ୍। ରହ ବେ ଗେଜଲୋ ଗେହିରା, ଆମର୍ ଦେ ଆଏବ ଯେ। ଆବେ ଯା, ଯା। ଯା। ଭଲେ ଭଗା ନା ବୋ, କେନା ଆମର୍ ଗିଜର କେ ବଢ଼ିଆ ସେକମା। ହଇ ବୋ, ଟିକେ ସେକି ଦଉଁ।